ရှင်းကြအဝိုင်းပတ်နော်အဝိုင်းပတ်ကိုလည်းကိုကြည့်နော်ရှင်းလေးလျှော့ဒီပြေတော့ရှင်းလေးလျှော့ဖြစ်ဖြစ်တော့ဘုစီပဲဒီတက်စီနောက်ပဲယူတာလျှော့ဘရိတ်လေးမေးဒီဘက်ကိုကြည့်မှာဘရိတ်လေးမေးတာမေးတာကိုလည်းကိုကြည့်လျှော့နဲ့လျှော့တာဘရိတ်မေးဘရိတ်မေးเดี๋ยวมาถั่วแนวแน่ๆเลยตัวแน่ๆเลยเว้ยตัวถ้าแล้วผิวไปถั่วอย่าไปถั่วถั่วตาตาเลยถั่วถั่วกูก็ดาไปจิ๊ดกูซีกูซีไดมาถั่วมาเนาะแล้วดีโอแดถั่วมาซีไดมาแดถั่วมาซีไดถั่วเปลี่ยนพี่อ๋อหละเนาะอย่าไปตัวอย่าเอาแต่จองชื่อအတိုင်းတော့ရပြီစီတိုင်းတော့ရကိုစီတိုင်းကိုတော့ကမ်ပတ်ထွက်လာမယ်နည်းနည်းလေးရှော့တာရှော့